ສະບາຍດີຕອນເຊົ້າພີ່ນ້ອງເອີຍ ສະບາຍດີເບິດສູ່ຜູ້ສູ່ຄົນເນາະ. ມື້ນີ້ກໍຝົນຕົກລິນເດ້ ຕື່ນເຊົ້າມາກໍຝົນຕົກລິນ ຫາກໍຢຸດໄປ ແຕ່ວ່າເທິງຟ້າກໍຄືວ່າແຫຼະ ມືດມົວໄປເບິດເລີຍ ມືດມົວໄປເບິດເລີຍ. ນ້ຳໜອງກໍບົກລົງແລ້ວພີ່ນ້ອງເອີຍ. ມາສ່ອງເບິ່ງໜໍ່ໄມ້ ອອກຫຼືບໍ່ອອກ. ອູ້ ກົບໃຫຍ່ໄປແລ້ວພີ່ນ້ອງ ກົບໃຫຍ່ໂດດນ້ຳ ຕົກໃຈເບິດ. ພໍ້ກັນຍາມເຊົ້າພີ່ນ້ອງເອີຍ. ຄຶ້ມເລີຍ ມື້ນີ້ອາດຊິບໍ່ເຫັນຕາເວັນດອກ ມືດຄຶ້ມເລີຍ. ໂອ້ ໜໍ່ໄມ້ເຮົາກໍອອກສາມໜໍ່ພຸ້ນເດ້ນີ້ ສາມໜໍ່ພີ່ນ້ອງເອີຍ ພໍໄດ້ແກງ ອອກເລື້ອຍໆຫັ້ນລະ. ພໍ່ໃຫຍ່ອ້ອຍຂຶ້ນມາແລ້ວ ແວມໆຂຶ້ນມາແລ້ວ ວ່າຈັ່ງໃດເດ້. ກະໂພດເຮົາກໍຈັກແກ່ບໍ່ແກ່ພີ່ນ້ອງເອີຍ ບໍ່ທັນໄປເບິ່ງຊ້ຳ ຄືຊິຍັງບໍ່ທັນແກ່ດອກເບິ່ງ. ເບິ່ງໝາກຫຸ່ງກ່ອນ ຈັບບໍ່ຈັບ ເຫັນສອງໜ່ວຍ. ຊິຈັບຫຼືບໍ່ຈັບແລ້ວພີ່ນ້ອງເອີຍ. ນີ້ ມັນສອງໜ່ວຍ. ມ່ວງກໍເບິດແລ້ວພີ່ນ້ອງເອີຍ ໄກ່ເປັດກິນແຊວໆ. ເດັກໆໄປຮຽນບໍ່ມື້ນີ້? ເອົາເດັກນ້ອຍວະ ໄປຮຽນບໍ່? ໄປເສັງເດ້ ເສັງສາມມື້ ເສັງສາມມື້ຈົບ. ໄປເບິ່ງເຂົ້າໂພດກ່ອນພີ່ນ້ອງເອີຍ ມັນຕາຊິໄດ້ອັນກູ້ໄວບໍ່? ເພາະວ່າອີກບໍ່ເຫິງກໍຈະໄດ້ໄຖນາຫຸດແລ້ວເດ້. ໂອ້ ປານິນ ລູກປານິນແຊວໆຢູ່ ແຕກສວດໆຢູ່. ໃກ້ຊິໄດ້ໄຖນາຫຸດແລ້ວ ເບິ່ງເຂົ້າໂພດກ່ອນ. ໂອ້ ຜັກແວ່ນນີ້ນະ. ຖືກຝົນກໍເປັນໄປລາຍໃໝ່ເດີ້ ໝາກເຂົ້າໂພດ. ໜ່ວຍບໍ່ໃຫຍ່ປານໃດ. ເບິ່ງກ່ອນມັນມີໃນຢູ່ບໍ່ ຂໍຕວດສອບເບິ່ງກ່ອນ. ບໍ່ໄດ້ຕັດອີ່ຫຍັງເລີຍເດີ້ ຊຸດນີ້ບໍ່ໄດ້ຕັດໃບ ບໍ່ໄດ້ຕັດຫຍັງເລີຍ. ນັ້ນພີ່ນ້ອງ ເລີ່ມມີໃນແລ້ວ ເລີ່ມມີໃນແລ້ວ. ກໍມີໜ່ວຍໃຫຍ່ຢູ່ເດີ້ຜູ້ ເຂົ້າໂພດເຮົາກໍປູກຕາມມີຕາມເກີດ ຊຸດນີ້ບໍ່ໄດ້ໃສ່ໃຈມັນເລີຍ. ແຕ່ວ່າກໍໜ່ວຍໃຫຍ່ຢູ່ເດ້ ຕົ້ນໃດທີ່ມັນຂຽວໆນະ ມັນຊິໜ່ວຍໃຫຍ່ແນ່ເນາະ ມັນພໍຝຸ່ນ. ເຂົ້າໂພດ ໜ່ວຍໃຫຍ່ຢູ່ນີ້ ຊ່ຳນີ້ ພໍດີຕົ້ມ. ຕາມນັ້ນແຫຼະພີ່ນ້ອງເອີຍ. ຝັກໃຫຍ່ ກໍບໍ່ໃຫຍ່ຫຼາຍປານໃດ ບໍ່ໄດ້ໃສ່ປຸ໋ຍອີ່ສັງ ສ້ອມຕົ້ນກໍບໍ່ໄດ້ສ້ອມ. ນີ້ກໍຕົ້ນມະເຂືອພີ່ນ້ອງ ມັນເປັນຢູ່ໃນກາງໄຮ່ນາ ຈັກຊິເອົາໄປໄດ້ບໍ່ໃຫ້ມັນຕາຍ ຈັກຊິໄດ້ກິນ ຄັນຍ້າຍໄປກໍຢ້ານມັນຕາຍເບິດ. ປູກປ່າເຂົ້າໂພດ ອີກບໍ່ເຫິງດອກພີ່ນ້ອງເອີຍ ເລີ່ມມີໃນແລ້ວ ອີກບໍ່ເຫິງກໍຈະໄດ້ໃຫ້ງົວເຂົ້າມາຖະຫຼົ່ມ ແລ້ວເກັບເບິດແລ້ວກໍໄດ້ ແລ້ວກໍທຳຄວາມສະອາດ ປ່ອຍງົວເຂົ້າມາ ດຽວມັນກໍແປນເບິດ ມັນກິນ. ໄຖຫຸດໄວ້ ຊິຫວ່ານກ້າແລ້ວບາດນີ້ ປະມານ 2 ທິດ ຈະໄດ້ຫວ່ານກ້າ. ເຫັດບົດອອກຊ່ວງນີ້ພີ່ນ້ອງເອີຍ ຝົນຕົກ ແຕ່ວ່າເຫັດປວກຍັງບໍ່ທັນມີໂຜ່ເດີ ກໍລໍອີກຈັກມື້ສອງມື້ ເຫັດປວກກໍໄດ້. ມັນກໍບໍ່ທັນຕວດສອບວ່າມັນມີຫົວບໍ່ມີຫົວ ຈັ່ງໃດກໍໄດ້ຮື້ເບິດຢູ່ແລ້ວ. ຈະປ່ອຍງົວໃຫ້ເຂົາມາກິນ ແລ້ວມັນກໍແປນເອງ. ເດັກນ້ອຍຫາເກັບຜັກຂະແຍງພີ່ນ້ອງ ເກັບຜັກຂະແຍງໃສ່ແກງເຫັດບົດ. ຝົນຕົກແລ້ວກໍເຫັດບົດມັນກໍອອກແລ້ວພີ່ນ້ອງ. ຕົກເທົ່າໃດກໍອອກເທົ່ານັ້ນ ແຖວຂ້າງໆຖຽງນາແຫຼະ ພໍໄດ້ກິນ. ເຫັນຢູ່ບໍ່ເບ້ຍຜັກຂະແຍງ? ຫຶ? ມີແຖວນັ້ນພີ່ນ້ອງ ງົວມັນຢຽບໄປຢຽບມາ. ຊຸ່ມຄັກ ນ້ຳຫາກະບົກ ນີ້ ເປັນແບບນີ້ ເບ້ຍນ້ອຍໆເອງນະ ບໍ່ທັນໃຫຍ່ ເປັນຫຍັງກໍເກັບໄປເບິດລະ. ຊັອດໄດ໋. ເປັດກໍມາແຊວໆ ມີແຕ່ສົ້ນດຽວນີ້ລະ ຜັກຂະແຍງກໍໄດ້ ບໍ່ຫຼາຍ. ເກັບຜັກຂະແຍງອ່ອນນີ້ພີ່ນ້ອງ ຫອມອ່ອນໆເລີຍ ມັນເປັນໃໝ່ນະ ມັນຊິຫອມແບບອີກລົດຊາດໜຶ່ງເລີຍ. ໃສ່ຫຼາຍໆ ໃຫ້ໄດ້ນະ ເບິ່ງດູ ເບ້ຍຜັກຂະແຍງພີ່ນ້ອງ ສ່ຳນີ້ກໍຫອມພໍແຮງແລ້ວນະ. ຜັກຂະແຍງໃຫຍ່ແລ້ວນີ້ ນີ້ ມີແຕ່ເບ້ຍໃຫຍ່ໆເລີຍບາດນີ້ ມັນສຸ່ມແລ້ວມັນກໍເປັນກ່ອນ. ເຫັນບໍ່ນີ້ ບໍ່ມີ ນີ້ໆໆ. ຕົ້ນໃຫຍ່ເລີຍພີ່ນ້ອງ. ມີແຕ່ຕົ້ນໃຫຍ່ໆ ນີ້ ມີຕົ້ນໃຫຍ່ອີກແລ້ວ. ຜັກຂະແຍງອ່ອນ ເຊິ່ງເຮົາໄດ້ກິນກ່ອນໝູ່ ເພາະວ່າມັນສຸ່ມກ່ອນໝູ່ແຖວນີ້ ແລ້ວມັນກໍເກີດກ່ອນໝູ່. ຄົນກໍແນມຢູ່ໄດ໋ ຄົນກໍ ຢູ່ໄດ໋ ເຂົາຊິມາ ແນມເບິ່ງຢູ່ ເຂົາບໍ່ໄດ້ເກັບບໍ່? ແຕ່ວ່າເຂົາເກັບບໍ່ມີໄດ້ນີ້ ບໍ່ຍັງຍັງງ່ວນເຂົາຢຽບເນາະ. ມັນເປັນຫຍັງ ເຫັນ ເນຍ ນີ້ ໆ ໄດ້ ພໍລະ ດຽວບັກລະລາຍລະ. ໄປ ນີ້ໆ ມາກິນເນາະ ກູວ່າໃຫ້ມາເອົາຂີ້ ກູບອກ ຈະເປັນໃຫຍ່ໆງາມໆ ນີ້ໆໆ ເກັບໃຫ້ມັນຖືກເດ້ເນີຍ ມີແຕ່ນີ້ໆ ເພິ່ນວ່າລະບໍ່ແມ່ນນະ ຫ້ວຍ. ເອົາ ຊ້າເດ້ ໄປ ໄປ ເກັບກໍບໍ່ໄດ້ຫຼາຍໄດ້ດອກ ເກັບກໍໄປ ເດີ ເປັດກໍຍັງມານຳ. ງົວກໍອີກ. ຫຍ້າເລີ່ມຂຽວແລ້ວຕາມຄັນນານີ້ພີ່ນ້ອງ. ໄຮ່ລຸ່ມນີ້ກໍຈັກກໍມີຈັກເນາະ. ກະປູເລີ່ມຂວັດຮູເລີຍນີ້ ຂວັດຮູໃໝ່ລະ. ກົບກໍເລີ່ມຮ້ອງ ຝົນຕົກມາຮ້ອງ ແລ້ວກໍເຂົ້າຢູ່ຮູຄືເກົ່າ. ງົວທ່ຽວຈົນແປນ. ເຂົ້າໂພດນີ້ກໍເລີ່ມມີໃນແລ້ວລະ ເຂົ້າໂພດເຮົາກໍ ພີ່ນ້ອງ ໃກ້ຈະໄດ້ກິນແລ້ວ. ຂອບຄຸນພີ່ນ້ອງຫຼາຍທີ່ເຂົ້າມາຮັບຊົມເນາະ. ພໍ້ກັນໃໝ່ຄລິບໜ້າ. ຂອບຄຸນເບິດສູ່ຄູ່ສູ່ຄົນເດີ.